መርሐባ ብኩም ሐይሳም ሙተቀብላትና፣ ምድል እንዴ አትሌና ክመ ልሙድ ለእግል ዮም ድሉይ ለህለ አኽባር እግል ንቀድም እግልኩም ቱ። ከሰልፍ ለዐባይ ርእሶም። መሀረጃን ኤሪትርያ ዮም እብ ርኢስ ኢሳያስ አፈወርቂ ትከሰተ። ወፍድ ኤሪትርያ ዲብ ፈደሬሽን ሩስያ ማለት በገሰ። መርከዝ ዓፍየት መቀርከ እብ ሸቅላት ሐመደት። ፍንገ ሩስያ ወሕልፍ ኔቶ ለጸንሐ አከይ መቅርሕ እግል ኢልትከለም ልትፈረህ። አምሪካ ምን መነዘመት ተጃረት ዓለም እግል ትፍገር ክምሰል ቀድር ተሐዝር። ጃምዐት ሃርቫርድ ዲብ ደረሳ ፈናታይ አስል ትወዴ ህሌት በህላ። ምነ አርእስ አኽባር፣ አኽባር እብ ርሒቡ። መሀረጃን ኤሪትርያ 2018 ሰላም እግል ዐቦት ዳይመት እበ ትብል ስቅራት ዮም 31 ኦገስት ዲብ ሐረት ኤክስፖ ዲበ ገብአት ዐደት ረስምየት እብ ርኢስ ኢሳያስ አፈወርቂ ትከሰተ። እተ መናሰበት ውቁላም ሰብ ሰልጠት ሕኩመት ወጀብሀት ዲብ ኤሪትርያ ለመርከዞም ዲፕሎማሲይን ዐዙመት ለገብአት እሎም ጋሻ እብ አላፍ ለልትዐለቦ ምን ክሉ አቃሊም ለመጽአው ሙሽተረከት ሓድራም ዐለው። ርኢስ ኢሳያስ እብ ስስዒት ቆምያት ለተሌት ከብቴ ክምሰል ገብአት እግሉ፣ እግል ዕፈ ድሉይ ለሀለ ወራታት ፍጥር ወሰንዓት ወብዝሐ መናበረት ሸዐብ ኤሪትርያ ለሻርሕ በራምጃት ዲባ ገንሐት ወክድ እባ ቀደመው አንፋር ተውዴሕ ተሀየበዩ። እምበል እሊ፣ እግል ሕሽመት ርኢስ ኢሳያስ ወብዕዳም ሰብ ሰልጠት ወጋሻ ዲብ ንሕስ አቅሊም ምግብ ናይ ፈጠሩ ዐዙመት ገብአት። መመቅርሐ ሽቅል መክተብ ለጅነት አዕያድ ወጠን አሰይድ ተስፋይ በርሄ እግል ኤሪና ታብዕ ሐብሬ፣ ዲብ መሀረጃን ሰነት 2018 ቅዱም ለህለ ጽበጥ እብ ንዕየቱ ወእግቡይ ተቅዲሙ ምስለ ነአትየ ለህሌነ መርሐለት ሰላም ለገይስ ወፍንቱይ ክምሰልቱ እንዴ ሐበረ፣ ሸዐብ ዓዳቱ ወህውየቱ እበ ለወርስ እቡ እግቡይ እግል ልዕፈዩ ወእበ ዋጅብ ለዘቱ እግል ለዳውር አትፋቀደ። እትሊ እስክ ዮም 8 ሴፕተምበር ለለአተላለ መሀረጃን፣ ዕፈ ፍጥር ወሰንዓት፣ ዕፈ መርከዝ ተዕሊም ወታያኖት አጀኒት፣ ቂሾት አጀኒት፣ ዕፈ ስወር፣ ዝብእ አክትበት፣ ዕፈ ባዛር፣ ህጅክ ምስል ፈናኔን ገዳይም፣ ዕፈ መውህበት ፍንቲት ወወቀይ ኤክስፖ ወብዕድ ለከምክም በራምጃት እግል ልትቀደም ቱ። ወዚር ኻርጅየት አሰይድ ዑስማን ሳልሕ ወጌማይ ርኢስ አሰይድ የማነ ገብረአብ ለብእቱ ውቁል ውፉድ ሕኩመት ኤሪትርያ ዲብ ፈደሬሽን ሩስያ ናይ ሰለስ አምዕል ዝያረት ሸቅል እግል ሊዴ ማሌ 30 ኦገስት ዲብ በዐድ አተ። ውቁል ውፉድ ኤሪትርያ ዮም ዲብ መዲነት ሶቺ ምስል ወዚር ካርጅየት ሩስያ ሰርጌ ላቭሮቭ እንደ አመሐበረ፣ ዲብ አደቀቦት ዕላቀት ክልኤ ለጀህት ወናይ ሕበር አህምየት ለቡ ቀድያት ሀድገ። ወፍድ ኤሪትርያ ደቀቦት ምስል ሩስያ ለህሌት ዕላቀት ወመዓወነት እግል ኤሪትርያ ምህም ክምሰልቱ እንደ ሐበረ፣ ሐዲስ ናይ ሲያሰት ወአምን ተጠውራት መንጠቀት ቀር አፍሪቅያ፣ ዕላቀት ሩስያ ምስል ኤሪትርያ ሌጠ እንዴ ገብእ፣ ምስል ድወል መንጠቀት እብ ዓመት ተደቀቦት አርደት ለለአጠፍሕ ክምቱ ሸርሐ። ወዚር ላቭሮቭ እብ ጀህቱ፣ ዲብ ዕላቃት ኤሪትርያ ወሩስያ ለትትሰጀል ለህሌት ዐቦት እንተ ዘክረ፣ ኤሪትርያ ዲብ እድንያይ ጀልሳት እግል ሩስያ ለተህይቡ ተእይድ እቡ ሐቆ ሐመደየ፣ ዐዱ ምስል ኤሪትርያ ናይ ተጃረት ወክሰት ረአስማል ዕላቀተ እግል ታፊሕ ትከድም ክምሰል ህሌት አብርሀ። ፍንጌ ኤሪትርያ ወኢትዮጵያ እበ ትባጽሐት እትፋቅየት ሰላም ወአሰረ ዲበ መንጠቀት ለመጽአ ተጠውራት ለረይሕ ክምሰልቱ ሐበረ። ወዚር ሰርጌ ላቭሮቭ ዲብ ደንጎበ ዕላቀት ኤሪትርያ ወሩስያ እተ ክምሰልሁመ፣ እድንያይ ዲፕሎማስየት ዲብ አደቀቦት እበ ወደዩ ዶር፣ እግል ወዚር ኻርጅየት አሰይድ ዑስማን ሳልሕ ሜዳልየት ውዛረት ኻርጅየት ሩስያ ሰርገዩ። መርከዝ ዓፍየት መቃርከ ምዴርየት ዐንሰበ ዲብ ዳፍዖት ለልዐዴ ወለኢልዐዴ ሕማማት ረዓዮት ቀደም ወግረ ወሊድ እተ ክምሰልሁመ ዲብ ወቀሎት ፈዛዐት ወሙጅተማዕ ለረከዘ ለልትሐመድ ዶር ቀድም ክምሰል ሀለ ሰብ ምህነት ሸርሐው። ነርስ ውላደት መብራህቱ የማነ ዲብ ሀበየ ሐብሬ፣ ዲብ መርከዝ ዓፍየት ለትትሀየብ ፍድየት አጀኒት ወዐመሲ እተ ክምሰልሁመ ለገብአት ፋዝዖት ዓፍየት ዲብ ሸነኮት ዐዋዲ ዴረት ወአስበቆት ፈዛዐት ዕሉም ፍገሪት ትትረከብ ምኑ ክምሰል ህሌት አብርሀ። መታብዐት ቀደም ወግረ ወሊድ ናይላ ዋድየ እማት ብዝሐ ዲብ ደረጀት ሰኔት ክምሰል ሀለ፣ ዲብ መአሰሳት ዓፍየት ለልትፈረጀ ላኪን 30 ምእታየት ሌጠ ሰበት ሀለ፣ አስክ ለጅህድ ክምሰል ለአትሐዜ በራምጃት እንደ ፈግረ እግል ልሰርገል ክምሰልቱ ሐበረ። መዓያ ለአሰሳ ነዳፈት ድዋር እግል ትፍያሕመ ምስል እዳረት ምዴርየት መትዓዋን ዲብ 17 ደገጊት እግል ሰርገል በርናምጅ ክም ሀለ እንተ ሸርሐ ነርስ መብራቱ መዓወነት ሙጅተማዕ እግል ትዚድ ትላከ። ዲብ ለዐደ ወለኢለዐደ ሕማማት መትነፍዐት መሓደራት አትፋዝዖት ክምሰል ገብአ እግሎም እንደ ሸርሐ ነርስ ተስፉ ገብረመድህን እብ ጀህቱ፣ ጎማት ምህነት ዓፍየት ዲብ ፍዕል እት አውዐሎት ናሙስያት እብ ዋጅብ መትነፈዕ ወለተሀየቤከ ደዋ እብ ዋጅብ ነስእ ወለሀለ መሻክል አውለውየት እንደ ተሀየበ እግል ልትከደም እቱ አትፋቀደ። መትነፍዐት እብ ጀህቶም እበ ተሀየበ መሓደራት ዲብ ፍድየት አጀኒት ወመታብዐት ዐመሲ ለትትሐመድ ፍገሪት ርክብት ክምሰል ህሌት እንተ ሐበረው፣ ክለን ዐመሲ ዲብ መአሰሳት ዓፍየት እግል ልትፈረጃ ለትትሰርገል ወራት እግል ትትዓወት ምስል ሰብ ምህነት እግል ልትዓወኖ ዱልያም ክምሰል ህለው አከደው። እት ምዴርየት ከረን እብ መዓወነት ኩሎም ለከሰሶም ጀህት ዲብ ደረሳ ሳምናይት ፈስል እበ ገብአ ጅህድ ትሩድ ዲብ ፍገሪት እምትሓን ናይ ዝያድ 17 ምእታይት ዐቦት ክምሰል ትረኤት ሸርሐ። መስኡል መክተብ ውዛረት ተዕሊም ዲበ ምዴርየት መምህር ዮሴፍ ዑቅባስላሴ እግል ኤሪና እተ ሀበዩ ሐብሬ፣ ዲበ ሐልፈ ሰነት ድራሰት 41.8 ምእታይት ለዐለ ቅያስ ሐሊፍ እግል ልስኔ እብ መባደረት ወመሻረከት ዋልዴን ወሙደርሲን እበ ገብአት ክሰት ረአስማል ናይ ዮም ዓመት ፍገሪት ዲብ 59 ምእታይት ክምሰል ዐቤት አብርሀ። ምን 13 መዳርስ ምግባይት ደረጀት ለ300 ምን ምእት አርበዕ ዝያድ 70 ምን ምእት ሰለስ ህዬ እብ ዝያድ 50 ምን ምእት ለሓልፈት ህለየ፣ ለተርፈያ ሰለስ ምን ተሐት 50 ምእታይት ክምሰል ሰጀለየ ተአመረ። እብ አፍራድ ህዬ 29 ደራሰ ዝያድ 90 ምእታይት አምጸው። ርክብት ለህሌት ፍገሪት እግል ዝያድ ካድም ለተትናይት ክምሰልተ እንተ ሐበረ መምህር ዮሴፍ፣ ዲብ ወራት መትመሀር ወአምሀሮት እብ ዓመት ዲብ ደራሰ ሳምናይ ፈስል ህዬ እብ ፍንቲት ለትወድያ መጃገረት ቀላል ክምሰል ኢኮን ሸርሐ። እት ምዴርየት ከረን ምን ረውዳት እስክ ካልኣይት ደረጀት 24730 ደራሳይ እት 68 መድረሰት ደርሶ ክም ሐገው ወሳይቅ መክተብ ውዛረት ተዕሊም ለሐብረ። መአሰሳት ከህረበት ኤሪትርያ ዲብ ገሌ ድዋራት አስመረ አምዕሎታት ለሳደፈ አትካራም ከህረበት እግል ተአስኔ ትከድም ክምሰል ህሌት ወዲብ ደረጀት ተሚም ክምሰል በጽሐት ትሸርሐ። እተ መአሰሰት መመቅርሐ ሽቅል ፈርዕ ተውዚዕ መሽሩዕ መሀንድስ አብርሃም በርሄ፣ ዲብ ዮም 31 ኦገስት እግል ኤሪና እተ ሀበየ ሐብሬ፣ ዲብ ሐልፈየ አምዒላት ዲብ አስመረ አትካራም ከህረበት ክምሰል ሳደፈ ወዲብ አምዕለ ሐረካት ጫቄጥ ክምሰል ወደ እንደ ሐበረ፣ መአሰሳቶም ለመሕገዝ እግል ትታርሄ ላሊ ወአምዕል ትከድም ክምሰል ህሌት ወክምሰል አስመነት አብርሀ። ዝላም ከረም ልምድታ እንደ ቤላ መሀንድስ አብርሃም፣ ለአኬ ለሀላ ዲብ ሐረት አብያት ለሀላ ዕጨይ እብ ወለውል ዲብ ልትሐረክ ሐባል ከህረበት ሰበት ልልሕጽ፣ ዝላም ዶል ዛልም ከህረበት ማስማ እብ መትዋላዕ ብቆት ተአጀሬ ወባህተኮት ሐብል ትሰብብ ክምሰል ጸንሐት እንደ አፍሀማ፣ ሸዐብ ዲብ አብያቱ፣ መአሰሳት ወዲብ አካናት ሽቅል ለሀላ ዓሙድ ከህረበት ለለዐረ ዕጨይ እግል ልባትክ ወመታብዐት እግል ሊዴ ትፋና። መሀንድስ አብርሃም በርሄ ደንጎባ፣ እብ ሰበብ ነዋቅስ መአሰሳት ከህረበት ለከርበ አላት ኤሌክትሮኒክስ ሐቆ ሀላ፣ መአሰሰቶም እንደ ደርሰቱ ተዕዊድ እግል ትድፋዕ ዋጅባ ክምሰልቱ ሐበረ። እት ምዴርየት አፍዐበት ስካን እዳረት ደዋይሕ ፈልከት እት አስንዮት አግቡይ ሰዳየት ውላድ ሽዋዳ ወሐረስቶት ሕጉዛም ለረከዘት ኬዋ ሰርጉል ህለው። እባ ዲብ ሰማን ክልኤ ምዕል ሰርገል ለህሌት ኬዋ፣ እስክ እለ ዝያድ 300 ሸዐብ ወአንፋር ዴሽ ሸዕቢ ለሻረከው እቱ፣ እብ ሰብ መቅደረት ለትመርሐ አስንዮት እብ ውሒዝ ለከርባ ቡንቶ ትሰርገላ። እምበል እሊ፣ ዲብ ደዋይሕ ፈልከት፣ ቅላመት፣ ፍለቃት ቀጣይር፣ ዲብ አስንዮት ኸጥ መዋሰላት ወመዳርስ ስብክ ሳግም፣ እተ ክምሰልሁመ፣ ዲብ ሰዳየት ዓይላት ግድዓት ለረከዘት ኬዋ ሰርገል ክምሰል ህሌት ወኪል ኤሪና ሐበረ። እዳረት ደዋይሕ ፈልከት ዝያድ 8000 ሸዐብ ለነብራ፣ ምን አፍዐበት ዲብ እንክር ግብለት ምውዳቅ ጸሓይ 15 ኪሎ ሜትር ራይመት ተ። ሕድ እበ ሸብህ ስካን ሻምብቆ ወብሹካ፣ እብ ዝላም ወውሒዝ እንደ ከርባ ዲብ ሐረካት ግምጩይ ለዐለ ኸጥ ብሹካ ሻምብቆ ባረንቶ እብ ኬዋ አስነው። ለሽቅል እብ ነሐር አዳም ወመካይን ክምሰል ሰርገለ ወኪል ኤሪና ምን አካን ሐበረ። ሙሽተርከት ዲብ ሀበው ረአይ ለኸጥ ዲብ አምዕለ ወራታቶም ምህም ሰበት ቱ፣ እብ መቅደረት ሸዐብ ለገብአ ሰናይ ናይ ዶሉ ሰበት ቱ፣ ሐል አሳሲ እግል ልግበእ እግሉ እንደ አትፋቀደው፣ ምኖም ለልጠለብ እግል ሊደው ዱልያም ክምሰል ህለው አከደው። ሓይሳም ሙተቅብላትና ለእስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንዐዴክም ቱ። ምን አኽባር ካርጅ ኔቶ ሩስያ። ፍንገ ሩስያ ወሕልፍ ቅብለት አትላንቲክ ኔቶ ለጸንሐ አከይ መቅርሕ ዐስከርየት እግል ልትኬለም ክምሰል ቀድር መሐልሊን ዐስከርየት ሐበረው። ለመሐልሊን እሊ ወግም እሊ ሀበው ኔቶ ክም በሊስ ናይላ ሩስያ እግል ቲደዩ እምምት ለህሌት ዲበ ሐልፈያ 40 ሰነት ለዐበ ክምሰልቱ ለልትሀደግ ተድሪስ ዐስከሪ ለልትመጣወር ተዕሊም እግል ቲደ ክምሰል ተሐቆለ ሐበረቱ። ለተድሪብ እግል አንፋር ድወል ፈርሀት አምን ክምሰልቱ እንደ ሐበረ ኔቶ፣ እግል ትሳድፍ ለትቀድር ብቆት እግል ትትከረዕ እግል ልዳለ ወቅት ለጠልቡ ክምሰልቱ ሸርሐ። ሩስያ ዝያድ 300,000 ዐስከሪ ወሐድ 1000 ጣይራት ሐርብ ለለአሻርክ ተድሪብ ዲብ እሊ ነአነብቱ ለህሌና ወርሕ ሴፕተምበር ዲብ ምግባይ ወምፍጋር ጸሓይ አርዳ እግል ቲዴ ኢትንት ክምሰል ህሌት ተቃሪር ለአፍህም። ዲብ ናይ አርድ ጀው ወበሐር ተድሪብ ቻይና እግል ትሻርክ ዐዞማት ቅድምት እተ ክምሰል ህሌት ልትሀደግ። ሩስያ ለተድሪብ መቅደረት ዐስከርየት እግል ተአተርድ ክምሰልቱ ትሸርሕ ምንመ ህሌት፣ ከሬዕ አሰሕበቦት ኔቶማ ዲብ ሕሳብ ለአተ ክምሰልቱ ለባካት ምን ቅሩብ ለደሉ መተቅብለት ለሐብሮ። ዲብ ሐልፋ ወክድ ዝያድ ሸፋግ ምን ክርን ወለዓል ለመዋጥዕ ሚሳይል ጥውር ለጀረበት ሩስያ፣ ዲባት ምፍጋር ጸሓይ አውሮጳ ለለአሰሕብብ ህላ ኔቶ ሻቀላት ካልእ ክምሰል ሀላ ልትሐበር። አምሪካ ምን መነዘመት ትጃረት ዐለም እግል ተንስሐብ ክምሰል ቀድር ሐዘረት ከሌት። ለሙነዘመት ሽቅለ እብ ዋጅብ ሰርግል ክምሰል ይህሌት እንደ አትዓገበ ርኢስ ዶናልድ ትራምፕ፣ አግቡይ ሽቅለ ሐቆ ይአስኔት ዐዱ እግል ትፍገር ምና ክምሰልቱ ዲብ ዮም 30 ኦገስት ሸርሐ። ርኢስ ትራምፕ፣ ሙነዘመት ትጃረት ዐለም ድድ መሳልሕ አምሪካ ለአማማ ዐገል ትታበዕ ክም ህሌት ለሐሜ። ለሙነዘመት እዳረት ትራምፕ ትታበዐ ለህሌት ሐዳስ ሲያሰት ትጃረት እብ ዓመት ዲብ ተረብ ሐጺን ወአሉሚንየም ለቀረረቱ ወሱክ ህዬ እብ ፍንቲት ትትቃወሙ ክምሰል ጸንሐት ተቃሪር ለአፍህም። አምሪካ ቀደም እለ ዕድውየት ምን ጀሀት ሕቁቅ እንሳን ሙነዘመት፣ መአሰሰት ተዕሊም፣ ዕሉም ወዓዳት ናይለ ሙነዘመት እተ ክምሰልሁመ ምን እትፋቅየት ነወውየት ኢራን ክምሰል አንሰሐበት ልትአመር። ውዛረት ፍትሕ አምሪካ፣ ጃምዐት ሃርቫርድ ዲብ ደረሰ አፈናታይ አስል ትወዴ ክምሰል ጸንሐት ሸኬት። ውላድ ሩስያ ወአምሪካ አግዳ አሬላ አፈናታይ ክምሰልቶም እንደ ሐበረት ለውዛረት፣ ዲባ ጃምዐት ብዝሐ ወደረጀትለ ደረሰ እግል ልትሀናእ እብ ዓነ ትሸቄ ክምሰል ጸንሐት ሸርሐት። ለቀድየት ለመጽእ ወርሕ ኦክቶበር ዲብ ፍርድ እግል ትትቀደም ክምሰልቱ ወመመቅርሐት ጃምዓት አግዳ መስኡልየት ለረፍዖ እግል ልግብኦ ክምሰል ቀድሮ ልትሐበር። አሬላ ፈናታይ አስል ለገብኦ ደረሰ፣ ለቀድየት ዲብ ሰነት 2013 እት ፍርድ እግል ትትቀደም ጣልባም ምንመ ዐለው፣ ጠለቦም ክምሰል ኢተመ ተቃሪር ለሐብር። ምናተ ውዛረት ዐድል አምሪካ፣ ርኢስ ዶናልድ ትራምፕ ዲብ ሰልጠት ምን መጽእ ወሐር፣ ለቀድየት እግል ትባሕስ እተ ክምሰልተ ልትሀደግ ዐለ። ከገድም ሓይሳም ሙተቅብለትና መታብዓትኩም ዲብ ነሐምድ፣ ለእግል ዮም እድልያሙ ለዐልና አኽባር ቀበት ዐድ ወኻርጅ ዲብ ልታም ሀላ ወደሐን መዮ።